ᱵᱷᱤᱰᱤᱭᱳ ᱠᱚ ᱴᱷᱤᱠ ᱜᱮᱭᱟ᱾ ᱥᱳ ᱱᱩᱠᱩ ᱜᱤᱫᱽᱨᱟᱹ ᱧᱮᱞ ᱠᱚᱯᱮ, ᱦᱩᱰᱤᱧ ᱦᱩᱰᱤᱧ ᱜᱤᱫᱽᱨᱟᱹ ᱮᱱᱮᱡ ᱮᱱᱟ ᱠᱚ᱾ ᱱᱤᱛᱚᱝ ᱰᱟᱱᱥ ᱤᱧ ᱫᱮᱠᱷᱟᱣ ᱟᱯᱮᱭᱟ ᱱᱟᱦᱟᱜ, ᱱᱩᱠᱩᱣᱟᱜ ᱰᱟᱱᱥ ᱪᱮᱫ ᱞᱮᱠᱟ ᱱᱟᱦᱟᱜ᱾ अमनदीप पटनायक। जोड़ी नंबर। ᱱᱚᱰᱮ ᱧᱮᱞ ᱫᱟᱲᱮ ᱠᱚᱜᱮ ᱡᱚᱦᱟᱨ, ᱟᱨ ᱢᱤᱫ ᱫᱷᱟᱣ ᱟᱹᱞᱤᱧᱟᱜ ᱭᱩᱴᱩᱵᱽ ᱪᱮᱱᱮᱞ ᱨᱮ ᱡᱚᱛᱚ ᱠᱚᱣᱟᱜ ᱥᱟᱹᱜᱩᱱ ᱫᱟᱨᱟᱢ᱾ ᱟᱨ ᱛᱮᱦᱮᱧ ᱫᱚ ᱱᱟᱦᱟᱜ ᱦᱩᱭᱩᱜ ᱠᱟᱱᱟ 21 ᱥᱮᱯᱴᱮᱢᱵᱚᱨ ᱠᱟᱱᱟ ᱱᱟᱦᱟᱜ, ᱟᱨ ᱱᱤᱛᱚᱝ ᱟᱞᱮ ᱱᱚᱰᱮ ᱯᱚᱲᱤᱭᱟ ᱱᱟᱦᱟᱜ ᱦᱮᱡ ᱦᱩᱭ ᱟᱠᱟᱱᱟ, ᱱᱚᱰᱮ ᱡᱟᱦᱟᱸ ᱨᱮ ᱜᱚᱬᱮᱥ ᱯᱩᱡᱟ ᱦᱩᱭᱩᱜ ᱠᱟᱱᱟ ᱱᱟᱦᱟᱜ, ᱟᱨ ᱚᱸᱰᱮ ᱜᱮ ᱱᱟᱦᱟᱜ ᱞᱮ ᱦᱮᱡ ᱟᱠᱟᱱᱟ᱾ ᱛᱮᱦᱮᱧ ᱫᱚ ᱛᱷᱟᱨᱰ ᱫᱤᱱ ᱠᱟᱱᱟ ᱱᱟᱦᱟᱜ, ᱛᱚ ᱛᱮᱦᱮᱧ ᱱᱟᱦᱟᱜ ᱯᱨᱟᱭᱤᱡᱽ ᱮᱢᱚᱜ ᱱᱟᱦᱟᱜ ᱢᱮᱱᱟᱜᱼᱟ, ᱛᱚ ᱯᱨᱟᱭᱤᱡᱽ ᱰᱟᱠᱨᱟᱭᱟ ᱱᱟᱦᱟᱜ ᱠᱚ ᱱᱤᱛᱚᱝ, ᱟᱨ ᱚᱠᱚᱭ ᱠᱚ ᱱᱟᱦᱟᱜ ᱫᱟᱲᱮ ᱟᱠᱟᱱᱟ ᱠᱚ, ᱛᱚ ᱧᱮᱞ ᱠᱚᱣᱟ ᱱᱟᱦᱟᱜ ᱵᱚᱱ ᱩᱱᱠᱩ᱾ ᱟᱨ ᱰᱟᱱᱥ ᱯᱨᱳᱜᱨᱟᱢ ᱠᱚ ᱱᱟᱦᱟᱜ ᱢᱮᱱᱟᱜᱼᱟ, ᱚᱱᱟ ᱠᱚᱦᱚᱸ ᱱᱟᱦᱟᱜ ᱤᱧ ᱫᱮᱠᱷᱟᱣ ᱟᱵᱚᱱᱟ, ᱪᱮᱫ ᱞᱮᱠᱟ ᱰᱟᱱᱥ ᱮᱫᱼᱟ ᱠᱚ ᱱᱚᱰᱮ ᱜᱤᱫᱽᱨᱟᱹ ᱠᱚ᱾ ᱱᱚᱰᱮ ᱱᱩᱠᱩ ᱢᱮᱱᱟᱜ ᱠᱚᱣᱟ, ᱱᱩᱠᱩ ᱯᱷᱳᱴᱳ ᱠᱚ ᱠᱚᱨᱟᱣ ᱠᱟᱱᱟ ᱱᱩᱠᱩ ᱜᱤᱫᱽᱨᱟᱹ᱾ ᱟᱨ ᱱᱚᱛᱮ ᱦᱚᱸ ᱦᱚᱲ ᱢᱮᱱᱟᱜ ᱠᱚᱣᱟ, ᱧᱮᱞ ᱫᱟᱲᱮ ᱠᱚ ᱠᱟᱱᱟ ᱯᱮ, ᱯᱩᱨᱟᱹ ᱫᱩᱲᱩᱵ ᱟᱠᱟᱱᱟ ᱠᱚ᱾ ᱛᱚ ᱪᱚᱞᱚᱧ ᱫᱮᱠᱷᱟᱣ ᱦᱚᱪᱚ ᱟᱯᱮᱭᱟ ᱱᱟᱦᱟᱜ ᱚᱱᱛᱮ ᱟᱨ ᱛᱤᱱᱟᱹᱜ ᱥᱟᱸᱜᱮ ᱦᱚᱲ ᱠᱚᱠᱚ ᱦᱮᱡ ᱟᱠᱟᱱᱟ ᱱᱟᱦᱟᱜ᱾ ᱟᱨ ᱟᱨ ᱱᱚᱛᱮ ᱨᱮ ᱟᱱᱴᱤ ᱛᱤᱠᱤᱱ ᱪᱟ ᱠᱤᱱ ᱧᱩᱧᱩ ᱠᱟᱱᱟ, ᱧᱮᱞ ᱫᱟᱲᱮ ᱠᱤᱱ ᱠᱟᱱᱟ ᱯᱮ᱾ ᱪᱟ ᱟᱨ ᱠᱚᱯᱷᱤ ᱨᱮᱱᱟᱜ ᱦᱚᱸ ᱱᱚᱰᱮ ᱵᱮᱵᱚᱥᱛᱷᱟ ᱢᱮᱱᱟᱜᱼᱟ᱾ ᱱᱚᱰᱮ ᱡᱟᱦᱟᱸᱭ ᱠᱚ ᱪᱟ ᱟᱨ ᱠᱚᱯᱷᱤ ᱧᱩ ᱥᱟᱱᱟ ᱠᱚᱣᱟ, ᱛᱚ ᱱᱚᱰᱮ ᱜᱮ ᱵᱮᱱᱟᱣ ᱟᱠᱟᱫ ᱠᱚ, ᱪᱟ ᱠᱚᱯᱷᱤ ᱦᱚᱸ ᱧᱩ ᱫᱟᱲᱮᱭᱟᱜᱼᱟ ᱠᱚ᱾ ᱜᱤᱫᱽᱨᱟᱹ ᱮᱱᱮᱡ ᱮᱱᱟ ᱠᱚ, ᱱᱤᱛᱚᱝ ᱰᱟᱱᱥ ᱤᱧ ᱫᱮᱠᱷᱟᱣ ᱟᱯᱮᱭᱟ ᱱᱟᱦᱟᱜ, ᱱᱩᱠᱩᱣᱟᱜ ᱰᱟᱱᱥ ᱪᱮᱫ ᱞᱮᱠᱟ ᱱᱟᱦᱟᱜ᱾ ᱪᱮᱫ ᱥᱮᱨᱮᱧ ᱯᱮ ᱰᱟᱱᱥᱟ? ᱥᱮᱠᱮᱱᱰ ᱥᱮᱠᱮᱱᱰ ᱥᱟᱠᱟᱢ ᱥᱟᱰᱮ᱾ ᱟᱪᱪᱷᱟ, ᱥᱮᱠᱮᱱᱰ ᱥᱮᱠᱮᱱᱰ ᱥᱟᱠᱟᱢ ᱥᱟᱰᱮ ᱨᱮᱱᱟᱜ ᱠᱚ ᱰᱟᱱᱥᱟ᱾ ᱛᱚ ᱧᱮᱞᱟ ᱱᱟᱦᱟᱜ ᱵᱚᱱ ᱱᱩᱠᱩᱣᱟᱜ ᱰᱟᱱᱥ ᱪᱮᱫ ᱞᱮᱠᱟ ᱦᱩᱭᱩᱜᱼᱟ ᱛᱟᱠᱚ᱾ ᱟᱨ ᱱᱚᱰᱮ ᱯᱮ ᱧᱮᱞ ᱫᱟᱲᱮᱭᱟᱠᱚ ᱠᱟᱱᱟ, ᱱᱩᱠᱩ ᱦᱚᱸ ᱯᱷᱳᱴᱳᱧ ᱨᱟᱠᱟᱵ ᱠᱟᱠᱚ ᱠᱟᱱᱟ᱾ ᱟᱨ ᱱᱚᱛᱮ ᱦᱚᱲ ᱠᱚ ᱧᱮᱞ ᱠᱚᱯᱮ, ᱱᱩᱠᱩ ᱫᱩᱲᱩᱵ ᱟᱠᱟᱱᱟ ᱠᱚ ᱡᱚᱛᱚ᱾ ᱟᱨᱦᱚᱸ ᱟᱹᱣᱨᱤ ᱠᱚ ᱦᱮᱡ ᱪᱟᱵᱟᱜᱼᱟ ᱱᱟᱦᱟᱜ ᱦᱚᱲ ᱠᱚ᱾ ᱟᱨ ᱥᱴᱮᱡᱽ ᱧᱮᱞ ᱯᱮ ᱱᱚᱜᱼᱚᱭ ᱱᱚᱝᱠᱟ᱾ ᱜᱤᱫᱽᱨᱟᱹ ᱠᱚ ᱧᱮᱞ ᱠᱚᱯᱮ, ᱫᱩᱲᱩᱵ ᱟᱠᱟᱱᱟ ᱠᱚ᱾ ଡାନ୍ସ କରିବ? ଡାନ୍ସ କରିବ? ଆଜି ଅଛି। ହଁ। ଆଉ ନତରେ ଟ୍ୱିଙ୍କଲ କୁଆଡ଼େ? ଇଏ ବି ଡାନ୍ସ କରିବ? ହଁ, ଡାନ୍ସ କରିବ। Odia hand writing. ଦେଖିବା କୋଉଟା ଦେବେ। ᱱᱚᱜᱼᱚᱭ ᱱᱚᱰᱮ ᱵᱚᱸᱜᱟ ᱫᱚ ᱱᱟᱜ ᱦᱩᱭ ᱟᱠᱟᱱᱟ ᱜᱚᱬᱮᱥ ᱯᱩᱡᱟ᱾ ᱱᱚᱜᱼᱚᱭ ᱱᱚᱰᱮ ᱯᱮᱱᱰᱮᱞ ᱧᱮᱞ ᱫᱟᱲᱮᱭᱟᱜ ᱠᱟᱱᱟ ᱯᱮ, ᱱᱚᱜᱼᱚᱭ ᱢᱟᱲᱟᱝ ᱦᱚᱸᱧ ᱫᱮᱠᱷᱟᱣ ᱟᱠᱟᱫ ᱯᱮ ᱜᱮᱭᱟ᱾ ᱛᱚ ᱱᱚᱜᱼᱚᱭ ᱱᱚᱝᱠᱟ ᱧᱮᱞᱚᱜ ᱠᱟᱱᱟ ᱱᱚᱰᱮᱱᱟᱜ ᱜᱚᱬᱮᱥ ᱥᱩᱨ ᱨᱮ ᱩᱴᱷᱟᱹᱣ ᱠᱟᱹᱞᱤᱧ ᱢᱮ᱾ ᱟᱯᱮ ᱵᱟᱥ ᱦᱮᱭᱜᱚᱞᱟ᱾ ᱦᱮᱞᱟ, ᱦᱩᱭᱱᱟ ᱛᱟᱹᱵᱤᱱ ᱟᱹᱵᱤᱱᱟᱜ ᱫᱚ᱾ ଆଦିତ୍ୟ, କୋଉ ଗୀତରେ ଡାନ୍ସ କରିବୁ? ହଁ, କିଏ ମେକଅପ୍ କରିଦେଇଛି? ବଢ଼ିଆ ମେକଅପ୍ ହେଇଛୁ। ହେଁ? କିଏ ମେକଅପ୍ କରିଦେଇଛି? ମାମା। ବାह, ବଢ଼ିଆ ହେଇଛି। ମୋ ମାମା ପାର୍ଲର ଚଲାଉଛି ବୋଲି ଜାଣିଛି। ଓ, ପାର୍ଲର ଯାଆନ୍ତି? ଆଉ ସେଥିପାଇଁ ବଢ଼ିଆ ମେକଅପ୍ କରିଦେଇଛନ୍ତି। ᱫᱟᱹᱲ ᱵᱟᱲᱟᱭ ᱠᱟᱱᱟ ᱠᱚ ᱱᱩᱠᱩ ᱠᱷᱟᱹᱞᱤ᱾ ବସିଥା, ସାଡ଼େ ଇଏ ହେଇଯିବ, ତୁମେ ବି ବସିଥା, ଥକିଯିବ, ନହେଲେ ଡାନ୍ସ କରିପାରିବନି। ଏବେ ଯଦି ଏମିତି ଦୌଡ଼ା ଦୌଡ଼ି କରିବ, ଗୋଟେ ଜାଗାରେ ବସିଥା। ହଁ, ସେ ତାର ଶିଖି ଯାଇଛି, ଯେମିତି ହେଲେ ବି ଡାନ୍ସ କରିବ। ଚା କଫି। ସେଥିପାଇଁ ଚା ବ୍ୟବସ୍ଥା କରିଦେଇଛନ୍ତି, ଆଉ ଅଳ୍ପ ସମୟ ପରେ ଷ୍ଟାର୍ଟ କରିବେ ବୋଲି। ଯା, ଆଣ ବା। ଯା, ଆଣିବ ଯା। କିଛି ନାହିଁ, ଯେତେ ଏଇ, ଅନେ ନା, ଏଇ, ଆଙ୍କ ବାବୁ ଦବୁ, ତମେ ଚିନ୍ତା କରିବନି, ଆଙ୍କ ବାବୁ ଦବୁ। Thank you so much, so much. Thank you so much. ᱪᱟ ᱠᱤᱱ ᱧᱩᱭᱮᱫᱼᱟ ᱱᱩᱠᱤᱱ ᱴᱟᱴᱠᱟ᱾ ᱪᱚᱲᱤᱜᱚᱞᱟ? ᱟᱛᱟᱨ ᱮᱱᱟᱭ᱾ ଆଜି ବି ଡାନ୍ସ କରିବୁ? ଓଡ଼ିଶୀ, ଓଡ଼ିଶୀ। ହଁ, ବଢ଼ିଆ ଡାନ୍ସ କରିବୁ ହେଲା। 12 ବ୍ଲକ ନା କେତେ? ହଁ, ବଢ଼ିଆ ଡାନ୍ସ କରିବ ହେଲା। ହେଲା। ଡ୍ରଇଂରେ ପାଇଛୁ? ଡ୍ରଇଂରେ ପାଇଛୁ? ପାଇବୁ? ଓହୋ, ଆଚ୍ଛା। ଶ୍ରୀଯୁକ୍ତ ସୁଶାନ୍ତ କୁମାର ରାଉତ ଆମ ଗହଣରେ ଅଛନ୍ତି। ଆମ ଗହଣରେ ଅଛନ୍ତି ଶ୍ରୀମତୀ ଜୟନ୍ତୀ ସାହୁ, କର୍ପୋରେଟର 12 ନମ୍ବର। ଅଛନ୍ତି ସମାଜ ସେବକ ଶ୍ରୀଯୁକ୍ତ ପ୍ରସନ୍ନ କୁମାର ସାହୁ। ଆଜିର କାର୍ଯ୍ୟକ୍ରମକୁ ସମସ୍ତଙ୍କୁ ଅଭିନନ୍ଦନ ଜଣାଉଛି ଏବଂ ଅନୁରୋଧ କରୁଛି ସାଧାରଣ ସମ୍ପାଦକ, ଆ ଭିତରେ ଏତେ କାର୍ଯ୍ୟ ବ୍ୟସ୍ତତା ଭିତରେ ସେ ଆସିକି ପହଞ୍ଚିଛନ୍ତି, ମାତ୍ର 10 ମିନିଟ୍ ସମୟ ଦେଇଛନ୍ତି, ସେ ରହିବେ। ମୁଁ କହୁଥିଲି ଆମର ପ୍ରସନ୍ନ ବାବୁଙ୍କର କଥା, ବାବୁ ଭାଇଙ୍କ ପାଖରେ ପହଞ୍ଚିଲେ ଆମେ ଦଉ ଦଉ ତାକୁ ଆମର ଯେଉଁ କୋଲ୍ଡ ଡ୍ରିଙ୍କସଟା ଫ୍ରିଜ୍ ନାହିଁ, ସେଥିପାଇଁ ଏଇଟା ଟିକେ ଗରମ ହେଲା। ସାଙ୍ଗେ ସାଙ୍ଗେ କହିଲେ ଗୋଟେ ଫ୍ରିଜ୍ ଦେଇଦେବି କି, ସେଥିପାଇଁ ପେଭର ବ୍ଲକ୍ ଯାହା ପଡ଼ିଯାଇଛି ସେଥିପାଇଁ ସେ ଅଛନ୍ତି। ଗ୍ରୁପ୍ ଏରେ ସେ ହ୍ୟାଣ୍ଡରାଇଟିଂରେ, ଓଡ଼ିଆ ହ୍ୟାଣ୍ଡରାଇଟିଂରେ ଫାଷ୍ଟ ହେଇଛନ୍ତି। ଏବଂ ଗ୍ରୁପ୍ ବିରେ ଓଡ଼ିଆ ହ୍ୟାଣ୍ଡରାଇଟିଂରେ ଫାଷ୍ଟ ହେଇଛନ୍ତି ବିଭୋର ବିନାୟକ ପାତ୍ର। ଆଉ ଗୋଟେ ଓଡ଼ିଆ ଏସେ କମ୍ପିଟିସନ୍ ଅଛି। ମୁଁ ଅନୁରୋଧ କରୁଛି ଶ୍ରୀଯୁକ୍ତ ନିମାକାନ୍ତ ରାଉତଙ୍କୁ ମଞ୍ଚ ଉପରେ ଆସିବେ, ପ୍ରଫେସର ନିମାକାନ୍ତ ରାଉତ, ଯିଏକି ଦେଇଥିଲେ ତାଙ୍କ। ଆମର ଟ୍ୟାଲେଣ୍ଟ ଶୋରେ ଆଉ ଗୋଟେ ରନିଂ ଅପ୍ ଅଛି, ଅର୍ପିତା ଦାସ ଫାଷ୍ଟ ହେଇଛନ୍ତି। ଶୁଭସ୍ମିତା ସ୍ୱାଇଁ ଓଡ଼ିଆ ଏସେରେ ଫାଷ୍ଟ ହେଇଛନ୍ତି। ଜୋରଦାର ତାଳି ଗୋଟେ ତାଙ୍କ ପାଇଁ ଦେଇଦେବା। ଓଡ଼ିଆ ଭାଷା, ସାହିତ୍ୟ, ସଂସ୍କୃତିର ପ୍ରଚାର ପ୍ରସାର ପାଇଁ ସେ ପ୍ରଥମ ସ୍ଥାନ ଅଧିକାର କରିଛନ୍ତି ଓଡ଼ିଆ ଏସେରେ। ତାଙ୍କ ପାଇଁ ଗୋଟେ ଜୋରଦାର ତାଳି ହେଇଯାଉ। ଇଶ୍ଚିତ ମିଶ୍ର ପ୍ରାଇଜ୍ ଅଛି, ସେ ଆମର ପିଲାମାନଙ୍କୁ ଫ୍ୟାସନ୍ ଶୋରେ ସେ ଶିଖେଇଥିଲେ। ତାଙ୍କ ପାଇଁ ଗୋଟେ ଜୋରଦାର ତାଳି। ମତେ ତାଳି ବୋଲି କହିବାକୁ ପଡୁଛି, ମୁଁ ପୁଣି କେତେବେଳେ କରିବେ। ଆପଣମାନଙ୍କ ସହଯୋଗରେ ରଖିଥିବେ, ଯେତେବେଳେ ଯାହା ହବ କଲୋନୀର ଦରକାର ହେଲେ ଆସିକି ପହଞ୍ଚିବେ। ଜୋରଦାର ତାଳି ଗୋଟେ ହେଇଯାଉ ତାଙ୍କ ପାଇଁ। ଉପଲକ୍ଷେ ଯେଉଁ 3 ଦିନ ଧରି ପ୍ରୋଗ୍ରାମ ଚାଲିଥିଲା, ତା ପାଇଁ ସମସ୍ତଙ୍କୁ ମୋର ଶୁଭେଚ୍ଛା ଆଉ ଶୁଭକାମନା। ଗତକାଲି ନୂଆଖାଇ ଥିଲା, ଆପଣମାନେ ଜାଣିଛନ୍ତି, ତ ତା ପାଇଁ ମୋର ସମସ୍ତଙ୍କୁ ନୂଆଖାଇ ଜୁହାର। ଗଣେଶ ଚତୁର୍ଥୀ ଯେଉଁ 3 ଦିନ ଧରି କାମ ହେମଲତା ସୋରେନ। ତୃତୀୟ ସ୍ଥାନରେ ଅଛନ୍ତି ଧାନିମଣି ମୁର୍ମୁ, କ୍ୱାର୍ଟର। Congratulations, madam. ଏବେ ଜେଣ୍ଟସ୍ କ୍ୟାଟେଗୋରୀକୁ ଯିବା। ସ୍ପିଡ୍ ୱାକିଂର ପ୍ରଥମ ସ୍ଥାନରେ ଅଛନ୍ତି ପ୍ରମୋଦ କୁମାର। Congratulations, sir. ଦ୍ୱିତୀୟ ସ୍ଥାନରେ ଅଛନ୍ତି ବୃନ୍ଦାବନ ପ୍ରଧାନ। ତୃତୀୟ ସ୍ଥାନ ମହେଶ୍ୱର ନାୟକ। ଥାର୍ଡ ପୋଜିସନରେ ଅଛି, କଂଗ୍ରାଚୁଲେସନ ସ୍ୱାତି। ଦ୍ୱିତୀୟ ପୋଜିସନରେ, ଥାର୍ଡ ପୋଜିସନ ଶୁଭଲକ୍ଷ୍ମୀ ଟୁଡୁ। କଂଗ୍ରାଚୁଲେସନ ଶୁଭଲକ୍ଷ୍ମୀ। Next category of second position ରେ ଗୋଟେ ଟାଇ ଅଛି, ଦିଟା ପିଲା ପାଇଛନ୍ତି, ଆରୋହୀ ସରବାର, ସିହାନ ରଞ୍ଜନ ବେହେରା। ମଧ୍ୟ ଡ୍ରଇଂ କମ୍ପିଟିସନ। ଶ୍ରବଣ ମଲ୍ଲିକ। ଦ୍ୱିତୀୟ ସ୍ଥାନରେ ଅଛନ୍ତି ଶ୍ରେୟା ଦାସ। ଶ୍ରେୟା। ଅର୍ପିତା ଦାସ, ସ୍ମିତା ମାଠିଆ। ମଧୁସ୍ମିତା ମାଠିଆ। ଦ୍ୱିତୀୟ ସ୍ଥାନରେ ଅଛନ୍ତି ମୋନିଷା ଜାରିକା। ମୋନିଷା ଜାରିକା। ଥାର୍ଡ ପୋଜିସନରେ ଶୀତଲ ମୁର୍ମୁ। କଂଗ୍ରାଚୁଲେସନ୍ସ। ଗ୍ରୁପ ବି ରେ ସେମିତି ସେକେଣ୍ଡ ପୋଜିସନରେ ଅଛନ୍ତି ଅମନଦୀପ ପଟ୍ଟନାୟକ। Writing first position Supriti Pradhan. Once again, second position Madhusmita Mathia. କ୍ୟାଟେଗୋରୀକୁ ଯିବା, ଓଡ଼ିଆ ଏସେ, ଶ୍ରାବଣୀ ମଲ୍ଲିକ। ଥାର୍ଡ ପୋଜିସନରେ ଅଛନ୍ତି ଅଙ୍କିତ। ଥାର୍ଡ ପୋଜିସନରେ ଆଉ ଜଣେ ବି ଅଛନ୍ତି, ରୁଚିସ୍ମିତା ବେହେରା। ᱳᱰᱤᱥᱟ ᱮᱱᱮᱡ ᱨᱮ ᱧᱟᱢ ᱟᱠᱟᱫ ᱱᱩᱭ ᱴᱩᱭᱤᱝᱠᱤᱞ ᱡᱚᱴᱟᱣ, ᱧᱮᱞ ᱫᱟᱲᱮᱭᱟᱭ ᱠᱟᱱᱟ ᱯᱮ᱾ Special Jury Award Talent Show, Special Jury Award Talent Show ରେ ଫାର୍ଷ୍ଟ ହେଲା ତାଲଙ୍କ ମୃତ୍ୟୁଞ୍ଜୟ ଗିରି, ଆଉ ଗୋଟେ ଗ୍ରୁପ ଡାନ୍ସରେ ରିଷିତା ପ୍ରିୟଦର୍ଶିନୀ, Swati Hembram and Subbalakshmi Tudu. Congratulations to all of you. Category musical chair ରେ Dhanimani Murmu. Second position ରେ ଅଛନ୍ତି ହେମଲତା ସୋରେନ। ହେମଲତା ସୋରେନ। And third position ରେ କୃତି ହାଁସଦା। Congratulations to all. Amandeep Patnaik, Odia handwriting competition ରେ ସେକେଣ୍ଡ ପୋଜିସନ। ସେକେଣ୍ଡ ପୋଜିସନ ରେ ଟାଇ ହେଇଛି ସୁବଲକ୍ଷ୍ମୀ ଟୁଡୁ and Dipita Nayak. Congratulations to both of you. Special jury award. ଆସିକି ଏକାଠି ହେବା ସମସ୍ତେ, ପୁଣି ଗୋଟାଏ ବର୍ଷ ଅପେକ୍ଷା କରିବାକୁ ପଡ଼ିବ। ବହୁତ ଭଲ ଚାଲିଥିଲା। ଆଉ ଜଣେ ଆପଣଙ୍କ ସାଙ୍ଗରେ କିଏ? ମ୍ୟାଡାମ ଥିଲେ ଦୁଇ ଜଣ। ᱱᱩᱠᱤᱱ ᱧᱮᱞ ᱠᱤᱱ ᱯᱮ᱾ ଠିକ ଅଛି। ᱯᱨᱟᱭᱤᱡᱽ ᱫᱤᱯᱤᱞ ᱟᱠᱟᱫ ᱠᱤᱱ᱾ ଆରେ ଛାଡ଼ନି, ପଡ଼ିଯିବ। ଏ, ଏ। ଟ୍ୱିଙ୍କଲ, ତମେ ସେମିତି କରନି, ସେ ବି ସେମିତି କରିବ। ତେବେ ତାକୁ ଆମେ ଦେଖିବା। ହଉ। ଏଇଟା ତୋ ପାଇଁ, ତୁ ତୁ ବହୁତ ବଢ଼ିଆ ଓଡ଼ିଶୀ ନାଚୁଛୁ, ଏଇଟା ତୋର। अरे संभा, सरकार हमारे ऊपर कितना इनाम रखा है रे? जी सरकार, पूरे 50,000, पूरे 50,000, पूरे 50,000। तूने हरामजादे ने गब्बर सिंह का नाम मिट्टी में मिला दिया। छह गोली था, तीन गोली गया। ᱯᱨᱟᱭᱤᱡᱽ ᱮᱢ ᱠᱚᱫᱚ ᱡᱚᱛᱚᱣᱟᱜ ᱪᱟᱵᱟᱭᱮᱱᱟ ᱱᱟᱦᱟᱜ, ᱟᱨ ᱱᱤᱛᱚᱝ ᱱᱟᱦᱟᱜ ᱰᱟᱱᱥ ᱯᱨᱳᱜᱨᱟᱢ ᱢᱮᱱᱟᱜᱼᱟ ᱜᱤᱫᱽᱨᱟᱹ ᱠᱚᱣᱟᱜ, ᱟᱨ ᱚᱱᱟ ᱰᱟᱱᱥ ᱯᱨᱳᱜᱨᱟᱢ ᱨᱮ ᱤᱧ ᱦᱚᱸ ᱫᱮᱠᱷᱟᱣ ᱟᱯᱮᱭᱟᱹᱧ ᱱᱟᱦᱟᱜ ᱛᱟᱵᱚᱱ᱾ ᱧᱮᱞ ᱯᱮ ᱢᱟᱲᱟᱝ ᱥᱮᱫ ᱱᱟᱦᱟᱜ, ᱟᱨ ᱱᱚᱛᱮ ᱨᱮ ᱮᱱᱮᱡ ᱡᱚᱝ ᱠᱟᱱᱟ ᱠᱚ᱾ ᱰᱟᱱᱥ ᱨᱮ ᱢᱤᱥᱟᱹᱭ ᱫᱮ ᱛᱟᱠᱚ, ᱰᱟᱱᱥ ᱨᱮ ᱢᱤᱥᱟᱹᱭ ᱫᱮ ᱛᱟᱠᱚ᱾ ଡାନ୍ସ କରିବ ଦିଦିମାନଙ୍କ ସହିତ? ତୁ କଣ କୋଉଥିରେ ପାଇଲୁ ପ୍ରାଇଜ୍? ମୁଁ ପାଇଥିଲି ଫ୍ୟାସନ୍ ଶୋରେ ଆଉ ପୁଚିରେ ଆଉ ଗୋଟେ ଗ୍ରୁପ୍ ଡାନ୍ସରେ। ନେକ୍ସଟ ତାଙ୍କର ଗ୍ରୁପ୍ ଡାନ୍ସ ନେକ୍ସଟ ଆସୁଛନ୍ତି ଉଦିତା ଚୈନ। ବଢିଆ। ଆରେ ଏବେ ଡାନ୍ସ ହବ। ତୁମର କେତେ ସିରିଏଲ ଅଛି? ନେକ୍ସଟ କମ୍ପିଟିସନ ଓଡ଼ିଶୀ। 10ରେ ଅଛି। 10। ବହୁତ ଲେଟ୍ ହେଇଯିବ। ᱱᱩᱠᱩ ᱜᱤᱫᱽᱨᱟᱹ ᱯᱮ ᱧᱮᱞ ᱫᱟᱲᱮ ᱠᱚ ᱠᱟᱱᱟ᱾ ᱱᱤᱛᱚᱜ ᱱᱟᱜ ᱰᱟᱱᱥ ᱱᱟᱜ ᱠᱚ ᱱᱩᱠᱩ ᱥᱟᱱᱛᱟᱲ ᱠᱚ, ᱥᱟᱱᱛᱟᱲ ᱰᱟᱱᱥ ᱱᱟᱜ᱾ ᱰᱟᱱᱥ ᱯᱨᱳᱜᱨᱟᱢ ᱟᱹᱣᱨᱤ ᱥᱴᱟᱨᱴᱚᱜᱼᱟ ᱱᱟᱜ, ᱱᱤᱛᱚᱜ ᱥᱴᱟᱨᱴᱚᱜᱼᱟ᱾ ᱫᱮᱠᱷᱟᱣ ᱟᱯᱮ ᱞᱤᱧ ᱱᱟᱜ ᱰᱟᱱᱥ ᱯᱨᱳᱜᱨᱟᱢ ᱪᱮᱫ ᱞᱮᱠᱟ ᱠᱚᱨᱟᱣᱮᱫᱼᱟ ᱠᱚ᱾ ᱱᱤᱠᱤᱞ ᱦᱚᱸ ᱰᱟᱱᱥ ᱟᱭ ᱱᱟᱜ, ᱛᱚ ᱢᱟᱲᱟᱝ ᱥᱮᱫ ᱱᱟᱜ ᱛᱟᱦᱮᱱ ᱯᱮ, ᱠᱚᱱᱴᱤᱱᱤᱭᱩ ᱛᱟᱵᱚᱱ ᱱᱟᱜ ᱰᱟᱱᱥ ᱧᱮᱞ ᱯᱮ ᱛᱟᱵᱚᱱ᱾ ᱚᱸᱰᱮ ᱡᱟᱦᱟᱸ ᱯᱨᱟᱭᱤᱡᱽ ᱠᱚ ᱮᱢ ᱦᱩᱭᱟᱫ ᱠᱚᱣᱟ ᱠᱚ ᱟᱨ ᱰᱟᱱᱥ ᱯᱨᱳᱜᱨᱟᱢ ᱠᱚᱦᱚᱸ ᱧᱮᱞ ᱦᱩᱭ ᱠᱮᱜᱼᱟ ᱞᱮ᱾ ᱟᱨ ᱱᱤᱛᱚᱝ ᱚᱲᱟᱜ ᱱᱟᱦᱟᱜ ᱞᱮ ᱦᱮᱡ ᱥᱮᱴᱮᱨᱮᱱᱟ᱾ ᱟᱨ ᱛᱮᱦᱮᱧᱟᱜ ᱵᱞᱚᱜ ᱱᱟᱦᱟᱜ ᱚᱠᱟ ᱞᱮᱠᱟ ᱯᱮ ᱵᱩᱡᱷᱟᱹᱣ ᱠᱮᱜᱼᱟ, ᱠᱚᱢᱮᱱᱴ ᱠᱟᱛᱮ ᱱᱤᱦᱟᱹᱛ ᱡᱟᱱᱟᱣ ᱟᱹᱧ ᱯᱮ᱾ ᱟᱨ ᱚᱠᱚᱭ ᱠᱚ ᱱᱟᱦᱟᱜ ᱟᱹᱞᱤᱧᱟᱜ ᱪᱮᱱᱮᱞ ᱨᱮ ᱱᱟᱣᱟ ᱜᱮᱭᱟ ᱯᱮ, ᱛᱚ ᱟᱹᱞᱤᱧᱟᱜ ᱪᱮᱱᱮᱞ ᱛᱟᱹᱞᱤᱧ ᱱᱟᱦᱟᱜ ᱥᱟᱵᱥᱠᱨᱟᱭᱤᱵ ᱛᱚᱨᱟᱭ ᱯᱮ᱾ ᱢᱟ ᱛᱚᱵᱮ ᱛᱮᱦᱮᱧ ᱞᱟᱹᱜᱤᱫ ᱫᱚ ᱡᱚᱛᱚ ᱜᱮ ᱵᱟᱭ ᱟᱨ ᱡᱚᱦᱟᱨ ᱟᱨ ᱥᱟᱹᱜᱩᱱ ᱧᱤᱫᱟᱹ᱾